ଶାଶୁଘର ପର ଗୋ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଆରେ ଉଠା ତୋର ବହୁକେ, ଢୁଲ୍ ବାଖିର୍ ବୀଣାକେ ରେ, ଆସିଛେଁ ଦଦା ଗା ତୋର, ରସିଆ ଘରବାଲା ତୋର। କୁଲା ଏଡ଼େ ମହୁ କରିଛେ ମୋର୍ ବହୁ ଗୋ, ଧରିଛେ ମା ଓ ମାଇ ଜୁଏ, ଧରିଛେ ଗୋ ମାଇ ଜୁଏ। ଆରେ ଯାହା ହେଲେ ହେବା ପଛେ ତୁଇ ଘରବାଲି ହେବୁ ମୋର ରେ। ଇ ଯାହା ହେଲେ ହେବା ପଛେ ମୁନୁଷ ହେବୁ ମୋର ରେ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ମାମୁଁ ଗୋ, ଆଗୋ ମତେ କିଏ ଜଣେ ଗୋ ମାମୁଁ, ହେ ନନୀ, ଆ ନନୀ, ଆ ନନୀ ବୋଲି ଡାକି ଦଉଛେ ଗୋ ମାମୁଁ କେତେବେଲୁ। ଏ ବୁଆ, ହେଟା ପରେ ତୋର ଡଣ୍ଡାରେ ବେଡ଼ି। ମାମୁଁ ଦାଦା ଏତେ ରାତି କାଁ କରି ଆଇବେ ଗୋ ମାମୁଁ? ସତେ ଗୋ, ତୋର ଦାଦା ଆସିଛନ୍ ସତେ। ସତେ? ମୋର କାମ ଅଛି। ଏ ମା, ଯେବେ ଆସଲେ ଖାଲି ମୋର୍ ବହୁ, ମୋର୍ ବହୁକେ ଖୁଜୁଥିସନ ଗୋ। ହଁ। କେବେ ହେଲେ ବୁଏନ ସାଙ୍ଗେ କଥାବାର୍ତ୍ତା ପଦେ ହେଇଛନ୍ ଗୋ ମାମୁଁ? ଏ ମା, ବେଲେ ବୁଢ଼ା କିନେ ବହୁତ ଦିନ ଆସିଛି କିନେ, ହେଥିର୍ ଲାଗି ବହୁ, ବହୁ। ହଏ। ହଁ। ଆଗୋ ଦାଦା। ଓ। ମୋର୍ ବହୁକେ ଖୁଜୁଛୁ, ମୋର୍ ବହୁ ଚାଲି ଚଲନ କାଣା ଜାନିଛ କେଁ? କେନ୍ତା ରେ? ହେଁ? ଇ ତୋର୍ କନ୍ୟା ମୋର୍ ବହୁ ନାଇଁ ମାନେ ମୋର୍ ମନା। ଆଚ୍ଛା ରେ। ଇ ମୋର୍ କନ୍ୟା ତୋର୍ ବହୁ ନାଇଁ ମାନେ ମୋର୍ ମନା। ମୋର୍ କନ୍ୟା ତୋର୍ ବହୁ ରେ ମୋର୍ ବୁହେନ୍। ତୁମ୍ କରିଥିବ ରେ ବେଡ଼ି ମାନେ ଚୁପଚାପ। ହଏ, ସେ ସେନା କହେବେ, ତମେ କେ କହେବ ଗୋ ମା? ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ଆସୁଛେ ନା। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ଆଚ୍ଛା, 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 ଆଚ୍ଛା। କଦମ୍ବ ବୃକ୍ଷ ଥିଲାଟି ତହିଁ। ହୋ, ହୋ। ଆରେ ତହିଁ କେନ୍ଦୁବାଡ଼ି ଥିଲା। ଥିଲା ଲୋ ସହି। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ନୀତି ଗୋପୀମାନେ ସେବା କରନ୍ତି। ଆଚ୍ଛା, ଆଚ୍ଛା। ଆରେ ଗୋପାଳ ଗଣେ ତାକୁ ତାକୁ କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେ ସେବିନ। 32 ଚାନ୍ଦେ ଖେଳିଲେ ସେ ଗୋପାଲେ। ଶୁଭ ଆରାଧନା ଦେଲେ। ଆମେ ଛାନ୍ ଛାନ୍ କରି 32 ଚାନ୍ଦେ ଖେଲିଥିନୁ, ଆର୍ ଶ୍ରୀ ସମଲେଇ ଦେବତା ସେବିଛୁଁ। ହେଲେ କାଏଁତି କାଟି କରି ଆଣିଥିଲେ ବୋଲଛନ୍? କାଏଁତି କାଟି ଆଣିଥିଲ ବୋଲଛ? ଶଙ୍ଖ ମଲମଲ ପଥର ମବଡ଼ିକେ କାଟିଥିନୁ, ଆର୍ ଗୋପାଲ ପିଲାମାନେ ଧରିଥିନୁ। ହେଲେ କେତେ ଲମ୍ବା ଥିଲା ବୋଲଛନ୍? କେତେ ଲମ୍ବା ଥିଲା? ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲ ଥିଲା। ହଁ। ଆର୍ ଇ ଗଣ୍ଠି ଲାଗିଥିଲା। ନଅଟା ଗଣ୍ଠି ଲାଗିଥିଲା। ଆଗୋ ଦାଦା। ଆର୍ ଇ କଲା ଧଳା ଯେନ୍ ଚିହ୍ନା ଦେଇଛ, ଏଇଟା କାଏଁଟା ଗୋ? ହଏ। କଲା ହଉଛେ କୃଷ୍ଣ, ଧଳା ହଉଛେ ରାଧା। ରାଧା। ରାଧା କୃଷ୍ଣ ଅଛନ୍। ହଁ। ହେଁ? ତାହେଲେ ହେଲା କେଁ ଗୋ? ଆର୍ ଶ୍ରୀ ଆର୍ ସମଲେଇ ଯେନ୍ ନାମ ଅଛନ୍। ଆଚ୍ଛା, ଆଚ୍ଛା। ହୋ, ହୋ। ଗୋଟେ ବାଡ଼ି ହଉଛେ ଶ୍ରୀ, ଶ୍ରୀ। ଆର୍ ଗୋଟେ ହଉଛେ ସମଲେଇ। ସମଲେଇ। ହଁ। ଜାଗୋ ଦାଦା। ଓଏ। ଇ ତୋର୍ କନ୍ୟା ମୋର୍ ବହୁ ନାଇଁ ମାନେ ମୋର୍ ମନା। ଇ ତୋର୍ କନ୍ୟା ମୋର୍ ବହୁ ନାଇଁ ମାନେ ମୋର୍ ମନା ଗୋ ଦଦା। ସୁନାରୀ ଚିନା ଗୋ ଦଦା, ସୁନାରୀ ଚିନା। ଘର। ପୂଜା ଘିନେ ଥରକେ ଥର ମା, ପୂଜା ଘିନେ ଥରକେ ଥର। ଇ ମୋର୍ ବୋହୁ ସାରି ଦେଲା ପଇସା ମୁନା, ଇ ମୋର୍ ବୋହୁ ସାରି ଦେଲା ପଇସା ମୁନା ଗୋ ଦଦା, ସୁନାରି ଚିନା ଗୋ ଦଦା, ସୁନାରି ଚିନା। ମୋର୍ ବୋହୁର ଗୁଣ ଚଲନା ଏନ୍ତା ଗୋ। କେନ୍ତା କରିଥିଲାନି ରେ? ତାହେଲେ ମୋର୍ ବୋହୁକୁ ଡାକି ଦେମି କେଁ? ଯେ ବାଣୀ ଗୋ, ପଚାରିଲ ଯେବେ ମୋ ବିଭା ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ। ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ଗୋ ବେଦୀରେ ବସିଣ, ବେଦୀ ସାଲେ କଲେ ବେଦନୀ ଦାଦା, ବେଦୀ ସାଲେ କଲେ ବେଦ। ତ କଥାରେ କାଏଁ ବୋଲି ଅଛି? କାଏଁ ବୋଲି ଅଛି? ଝିଅର ଜନମ ହଉଛି ପର ଘର। ପର ଘରକୁ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ଦୁହିତା। ଦୁହିତା କାହାକେ କହସନ୍? କାହାକେ? ମା ଘରେ ଯଦି ପାଞ୍ଚଟା ଝିଅ ଜନ୍ମ ହେଇଛେ, ହଁ। ତାଙ୍କ ଘରେ ଯଦି ପୁଅ ନାଇଁ ହେବା, ବୋଇଲେ ଝିଅକେ ତ ପର ଘରକେ ଦେଇଦେବେ। ହଁ। ବୋଇଲେ ତାଙ୍କର ବାପା ମା ଯେତେବେଲେ ମରି ହଜି ଯିବେ, ହଁ। ବୋଇଲେ ତାଙ୍କୁ ମୁର୍ଜ ଦେବା ଲାଗି କିଏ ଆସବେ? ପିଣ୍ଡଦାନ। ଶାସ୍ତ୍ର ଶୁନ ଗାଁ। ଯଦି ଘରେ ଯଦି ପୁଅ ନାଇଁ ଥିବା, ହଁ। ହେ, ଏଟା କାଣା ଶୁନବେ? ହଁ, ଯଦି ଘରେ ପୁଅ ନାଇଁ ଥିବା। ଯଦି ଘରେ ଯଦି ପୁଅ ନାଇଁ ଥିବା, ହଁ। ବେଲେ ନିଜର ଝିଅ ଆସିକରି ବାପାଙ୍କର ସବୁ କାମ ନିଜେ ଝିଅ କରିପାରବା। କରିପାରବା। ତେଣୁ କରି କରି ଶାସ୍ତ୍ରରେ କବି ସ୍ପଷ୍ଟ ଭାବରେ ପ୍ରମାଣ ଦେଲେ, ଲେଖିଦେଲେ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ଦୁହିତା। ଆମେ ଯେତେବେଲେ ମାକେ ଛାଡ଼ି କରି ଶାଶ ଘରକେ ଯିମା, ହଁ। ବୋଇଲେ ମାର ବଦଲାତି ଆମକେ ଶାଶଟେ ମିଲସି। ମିଲୁଛେ। ବାପାର ବଦଲାତି ଶଶୁରଟେ ମିଲୁଛେ। ମିଲୁଛେ। ଭାଇର ବଦଲାତି ଦିଅରଟେ ମିଲୁଛେ। ମିଲୁଛେ। ଭଉଣୀର ବଦଲାତି ନନ୍ଦନଟେ ମିଲୁଛେ। ମିଲୁଛେ। ହେଲେ କାହାକେ ଛାଡ଼ି କରି ଯିମା ବେଲେ ଆମକେ ସ୍ୱାମୀ ମିଲୁଛେ ଜାଣିଛ? ଏ ମାଟା ତମରି ଘରକେ ଛାଡ଼ି କରି। ନାଇଁ, ନାଇଁ, ଘର ଛାଡ଼ି କରି ଗଲେ ଘର ମିଲବା। ଆମର ଯେତେବେଲେ ଆମର ଗୋତ୍ର, ହଁ। ଆମର ବଂଶକେ ଛାଡ଼ି କରି ଯିମା, ହଁ। ବୋଇଲେ ଆମକୁ ସ୍ୱାମୀ ମିଲସି। ହଁ। ତମେ ଇଛନ୍, ମୁଇଁ ଅଛନ୍ ଆମ ଘରେ ବିଶି ଲେଖାସି। ଏ ମୁଇଁ ଛତ୍ରିଆ ବାବୁ। ଯଦି ମୁଇଁ ତମ ଘରକେ ଖଟି ଯିମି, ବୋଇଲେ ତମ ଘରେ ତ ମୁଇଁ ବିଶି ନାଇଁ ଲେଖା। ନାଇଁ, ନାଇଁ, ଛତ୍ରିଆ ଖାଲି ଲାଗବା। ଛତ୍ରିଆ ଲେଖାମି। ହଁ, ହଁ। ମୋର୍ ବଂଶକେ ଛାଡ଼ି କରି ଯିମି ବୋଇଲେ ତ ସ୍ୱାମୀ ମିଲବା। ହଁ, ହଁ। ସ୍ୱାମୀ ଯେତେବେଲେ ମିଲବା, ହଁ। ସବୁଠାରୁ ମୂଲ୍ୟବାନ ହଉଛେ ଶଙ୍ଖା ସିନ୍ଦୁର। ଶଙ୍ଖା ସିନ୍ଦୁର। ତ ଶଙ୍ଖା ସିନ୍ଦୁର ଯାହାର ମସ୍ତରେ ଜଲୁଥିବା, ହଁ। ମସ୍ତକରେ ଜଲୁଥିବା, ବୋଇଲେ ସେଟା ବିବାହିତା ସ୍ତ୍ରୀ ବୋଲିକରି ପ୍ରମାଣ ହେଲା। ପ୍ରମାଣ ହେଲା। ହେଲେ ମୁନୁଷ ପିଲାକେ କାଣାକେ ଦେଖିକରି ଏନ୍ତା ଜାଣମା ଯେ, ହଁ, ଆମେ ବିବାହିତା ପୁରୁଷ ବୋଲିକରି। ହଁ। ହେନ୍ତା ତ ପୁରାଣ ତି ପ୍ରମାଣ ନି ବାହାରବାର ତାନ। ହଁ। ତ୍ରେତୟା ଯୁଗରେ ଗୁଟେ କଥା ହେଇଥିଲା। ହେଇଥିଲା। ତ ରାମଚନ୍ଦ୍ରକେ ଯେତେବେଲେ, ସୀତା ମାତାକେ ଯେତେବେଲେ ରାବଣ ଚୋରି କରିକି ନେଇଯାଇଥିଲା, ହଁ। ତ ଗୋଳକ ବିହାରୀ ବିଷ୍ଣୁ, ହଁ, ହଁ। ରାମଚନ୍ଦ୍ର ଅବତାର ଧାରଣ କରିଥିଲେ। କରିଥିଲେ। ତ ସୀତା ମାତାଙ୍କୁ ଖୋଜବାକୁ ଗଲେ, ହଁ, ହଁ। ବାଲି ସୁଗ୍ରୀ ସଙ୍ଗେ ମିତ୍ରତା କଲେ। କଲେ। ତାପରେ ହନୁମାନ ପ୍ରିୟ ଭକ୍ତକେ ମିତ୍ରତା କଲେ। କଲେ। ତ ହନୁମାନକେ ଦିନେ ପଠେଇଥିଲେ ସୀତା ମାତାଙ୍କୁ ଖୋଜିବା ପାଇଁ। ତ ଅଶୋକ ବନରେ ହନୁମାନ ଯେତେବେଲେ ପହଞ୍ଚିଛନ୍, ହଁ। ରାମଚନ୍ଦ୍ର ଗୁଟେ ଜିନିଷ ଦେଇଥିଲେ, ହଁ। ଯଦି ସୀତାଙ୍କୁ ଦେଖବୁ ବେଲେ ଇ ଜିନିଷଟା ଯଦି ତାକୁ ଦେବୁ ବୋଇଲେ ସେଇ ଚିହ୍ନି ପାରବା ବୋଇଲେ। କାଣା ଦେଇଥିଲେ? କାଣା ଦେଇଥିଲେ? ଭଗବାନ ତାଙ୍କର ଆଙ୍ଗୁଠିରେ ଯେନ୍ ରତ୍ନ ମୁଦି ପିନ୍ଧିଥିଲେ, ହଁ। ଇ ରତ୍ନ ମୁଦିକେ ନେଇକରି ସୀତା ମାତାଙ୍କୁ ଦେଖାଲେ। ହଁ। ତ ପ୍ରଥମେ ହନୁମାନକୁ ଚିହ୍ନି ନାଇଁ ପାରୁଥିଲେ ସୀତା ମାତା। ହଁ। ଯେତେବେଲେ ରାମଚନ୍ଦ୍ରଙ୍କର ରତ୍ନ ମୁଦି ଦେଖିକରି, ହଁ। ଆଶ୍ଚର୍ଯ୍ୟ ହେଇଗଲେ, ଆର୍ ରାମଚନ୍ଦ୍ରଙ୍କର ଭକ୍ତ ଏ ବୋଲିକରି ଚିହ୍ନି ଜାଣି ଜାଣି ହରାଇଲୁ ବୁଦ୍ଧିରେ। ତ ପୁରୁଷ ପିଲାକେ ଆମେ କେନ୍ତା କରି ଜାଣି ପାରମା? ହଁ। ବାପ ଶଶୁର ଘରେ ନିହାତି ଭାବରେ ମୁଦିଟା ବର ପିଲାମାନକୁ ଦେବାର କଥା। ହଁ, ହଁ। ଇଟା ହଉଛି ପୁରୁଷ ପିଲାମାନଙ୍କର ଚିହ୍ନ ବର୍ଣ୍ଣ। ହଁ। ଆଉ ହେନ୍ତା ପୁରାଣ ତି ତ ପ୍ରମାଣ ନେଇ ବାହାରବାର ତା। ହଁ। ଆଜି ପର୍ଯ୍ୟନ୍ତ ବହୁତ ବଡ଼ ଗୁରୁମାନେ ବି ଏଥିର ପ୍ରମାଣ ନାଇଁ ଖୋଜି ପାରବାର୍ ତା। ତ କେନ୍ଟା ଚିହ୍ନ ବର୍ଣ୍ଣ ପୁରୁଷ ପିଲାମାନଙ୍କର ନାଇଁନ। ସେଥିପାଇଁ ନାରୀମାନଙ୍କର ଚିହ୍ନ ଅଛେ ବୋଲିକରି ନାରୀ ଦୁଇଟା ସ୍ୱାମୀ ନାଇଁ କରିପାରେ। ହଁ। ପୁରୁଷମାନଙ୍କର ଚିହ୍ନ ନାଇନ ବୋଲିକରି ପୁରୁଷ ଦୁଇଟା ତିନିଟା ବି ବିବାହିତା କରିପାରସନ୍। ଯଦି ନାରୀ ଯଦି ଦୁଇଟା ବିବାହିତା ହେବା, ତ ତାକୁ ଦୁଚାରୁଣୀ କଲଙ୍କିନୀ ନାରୀ ବୋଲି କହସନ୍। ହଁ। ତେଣୁକରି ନାରୀମାନଙ୍କର ଶଙ୍ଖା ସିନ୍ଦୁର ଗୁଟେ ଚିହ୍ନ ଏବଂ ପୁରୁଷମାନଙ୍କର ହେନ୍ତା ଚିହ୍ନ ନାଇନ। ଯଦି ଚିହ୍ନ ଅଛେ ବୋଲେ ରତ୍ନମୁଦି ହିଁ ଚିହ୍ନ ହେଇଥିବ। ହଁ। ତ ଯେତେବେଲେ ମୋର୍ ମା ବାପାକେ ମୁଇଁ ଆଶୀର୍ବାଦ ନେବା ଲାଗି ଗଲି ଚନ୍ଦ୍ରସେନାକେ ବିବାହ ହେଇ, ସୁରଭି ଋଷି ଆସିକରି ଆମର ହସ୍ତଗଣ୍ଠି ପକେଇଥିଲେ। ପକେଇଥିଲେ, ପକେଇଥିଲେ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପୀତାମ୍ବର, କ୍ରୋଧେ ମତେ ଦେଲେ ଗୋ ଶାପ। ଆଗୋ ଅପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। ତେଣୁ କରି ମୁହିଁ ଅପୁତ୍ରିକ ହେଲି ମା, ଅପୁତ୍ରିକ ହେଲି। ତେଣୁ କରି ମୁହିଁ ଅପୁତ୍ରିକ ହେଲି ଗୋ, ଅପୁତ୍ରିକ ହେଲି। ମୁଇଁ ତ ରହିଲି 16 ବରଷ। ଇଟା କହୁଛେ ମୋର୍ ଗର୍ଭବାସ, ଶୁଣ ଗୋ ନାରୀ। ଶାସ୍ତ୍ରରେ କବି କାଁ ବୋଲି ଲେଖିଲେ ବନି? କାଁ ବୋଲି ଲେଖିଲେ? ଋଷିର ଯେ ଶାପ୍ୟ ଆଉ ପିତାର ଯେ ବାକ୍ୟ। ବାକ୍ୟ। ମା ବାପା 10 ମାସ 10 ଦିନ ଗର୍ଭରେ ଧରିକରି ଛୁଆକେ ଜନ୍ମ କରସନ୍। ହଁ। ପାଲି ପୁଷିକରି ବଡ଼ କରସନ୍। ବଡ଼ କରସନ୍। ଆଉ ବଢ଼ି ସାରିଲା ପରେ ବିବାହ ବର୍ପଣ ବି କରିଦେସନ୍। ଏଟା ହଉଛି ମା ବାପାଙ୍କର ପରମ କର୍ତ୍ତବ୍ୟ। ସତେ। ତୁମେ ସବୁ ପିଲାର କଥା ତ ନାଇଁ କହବାର୍। ହଁ। ଗୁଟେ ଗୁଟେ ପିଲା ଥିସନ୍ ଯେ ବିହା ହେଇ ସାରିଲା ପରେ ଆଉ ମା ବାପାକେ ନାଇଁ ପଚରନ୍। ଏ, ମୁଇଁ ତ ଖୁଦ୍ ନାଇଁ ପଚରେ ଗୋ। ସେତେବେଲେ ମା ବାପାର ମନ କେତେ କାନ୍ଦୁଥିସି। ମୁଇଁ ତତେ ଜନ୍ମ କଲି, ପାଲି ପୁଷି କରି ବଡ଼ କଲି, ଚାଟିଟାକେ ହାତୀ କଲି। ଆଜି ତୁଇ ବିହା ହେଲା ପରେ ମତେ ଭୁଲି ଯାଉଛୁ। ଭୁଲି ଯାଉଛୁ। ଯା, ତୁଇ କିଛି ନାଇଁ ହେବୁ ରେ ପିଲା, ତୁଇ ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବୁ। ହଁ। ବୋଇଲେ ସେ ପିଲା ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବା। ଖାଇବା ଗୋ। ଯେନ୍ତା ମୋର୍ ବାପା ଲଗେ ବିବାହ ହେଇକରି ମୁଇଁ ଆଶୀର୍ବାଦ ନେବାକେ ଗଲି, ମୋର୍ ବାପା ଆଶୀର୍ବାଦ ନାଇଁ ଦେଇକରି ଅଭିଶାପ ଦେଇଥିଲେ। କାଁ ବୋଲି? ତୁଇ କେନ୍ତା ମତେ ନାଇଁ କହିକରି ବିହା ହେଲୁ? ହଁ। ଯା, ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝେନ ହେଇକରି ଥିବୁ। ହଁ। ମୋର୍ ବାପାର ଅଭିଶାପ କାରଣରୁ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝେନ ହେଇକରି ଥିଲି। ହଁ। ଯଦି ବାଞ୍ଝେନ ହେଇକରି ଥିଲେ କାଏଁ ହେଲା? କାଏଁ ହେଲା? ବିଷ ମହରା ଖଣେ ଖେଇକରି ମରି ଯିବାଟେ ସେ ସାରେ। ଏ ମା, ଇ ବିଷ ମହରା ଖାଇଲେ ପିଲା ଛୁଆ ହେସି କେଁ? ନେଲେ ବି ମୁଇଁ ଢୋଲ୍ ନଚା ବନ୍ଦ କରବି, ଆରେ ଡାଇରେକ୍ଟ ବିଷ ବିକି ବିଲୁଇ ନା। ବାବୁ ନନି ହେବା, ବିଷ ଖା ବୋଲେ। ଇଟ ମେ ସର୍ ନାଇଁ ପାଇବା। ହଏ ଗୋ, ମୁଇଁ ମୋର୍ କଥା ସିନେ କହୁଛେ, ସମସ୍ତଙ୍କର କଥା କହୁଛେ। ବୋଇଲେ ମୁଇଁ ଯଦି ବାଞ୍ଝେନ ହେଇଥିବି, ହଁ। ବୋଇଲେ ସମସ୍ତେ ମତେ ବାଞ୍ଝେନ ବାଞ୍ଝେନ ବୋଲିକରି କହବେ। କହବେ। ବୋଇଲେ ଆଉ ମରବା ଲାଗି ଗୁଟେ ଜାଗାକେ ମୁଇଁ ଯାଉଛି। ଇଟା ଇ ଡୁଙ୍ଗର ବାଟ ଭାଗିଥିବ ନା? ନାଇଁ, ନାଇଁ, ନାଇଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଇଟା ହଁ, ହଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ। ଚନ୍ଦ୍ରସେନା ତ ନପୁଂସକକେ ବାହା ହେଇକରି ରାଧା କେନ୍ତା କରି ଛୁଆ ପିଲା ପାଇଲା ବୋଲିକରି। ମୋର୍ ଛୁଆ ପିଲା କେନ୍ତା କରି ହେଇଥିଲେ ସମସ୍ତେ ଇହାଦେ ଶୁନବେ। ଶୁନ, ଶୁନ। ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବା ଲାଗି ଯାଉଛେ, ହଁ। ଭଗବାନ ଶ୍ରୀକୃଷ୍ଣକେ ବାଟେ ମୁଇଁ ଭେଟିଥିଲି। ହଁ। ମୋ ମାୟା ମତେ ଅଗୋଚର, କାହୁଁ ଜାଣିବେ ନର ଛାର। ଭଗବାନ ସେ ସମୟରେ ମାୟା କରିଦେଲେ। କରିଦେଲେ। ଆଉ ଇଟା ମୁଇଁ କୃଷ୍ଣ ବୋଲିକରି ନେଇ ଜାଣିକରି ତାଙ୍କର ସାଙ୍ଗେ ମୋର୍ ପିରତି ହେଇଗଲା। ଆଚ୍ଛା। ତ କୃଷ୍ଣ ଅରସରୁ ମତେ ଦୁଇଟା ଛୁଆ ହେଇଛେ। ଏ ବାବୁ ବାବୁ କି ନନି ନନି? ଦୁଇଟା ପୁଅ ପୁଅ ଏକା। ବାବୁ ବାବୁ, ଯାହା ହେଲେ ତମ ଘରକେ ବାବୁ ବାବୁ ହେଲା। ଶୁନବ? ଆଗୋ ମଣିଭଦ୍ରା। ହେଁ? ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, କିମା ତାଙ୍କରେ ଧରୁ ମତେ ଗୋ ଦୁଇଟି ସନ୍ତାନ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ମା, ଅଟେ ତାଙ୍କ ନାମ। ମୁଇଁ ତ ପାଇଛେଁ ଦୁଇ ସନ୍ତାନ, ଶୁଣ ଆହୋ ସୁଜନ। ଇଟା କହୁଛେଁ ବିଭାସନ, ଶୁଣ ଆହୋ ସୁଜନ। ଏ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗୋ କଷ୍ଟକୁ ଜୀବନାଥ ହୋଇବ ଛୁର, ନାଥ ମୋର, ନାଥ ମୋର। ହି ମା, ଶିକ୍ଷା ମୁଇଁ ଗଡ଼ୁ ପାଇନ୍, ହି ପୀଣା ଧରି କରି ହୋ। ନାଥ ମୋର୍ କାଁ ଯାଇ କରି, ସୁନା ମୋର୍ କାଁ ଯାଇ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟକୁ ଚୁଟା ମା, ରାନ୍ଧିଛେଁ ଗୋ ଚୁଟକୁ ଚୁଟା। କେନ୍ତା ଲାଗୁଛେ ଗୋ? ସ୍ୱାଦ ଲାଗୁଛେ ହୋ। ଇ ତାର ବହେନ ଯେ ଦେଲା ଯେ ହିଟେଇ କରି ଦେଲା, ଆର୍ ତମେ କାଏଁ ଯେ ଛଲକା ସଙ୍ଗେ ଖୋଇ ଦଉଛ? ଆର୍ କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ଓ ନାଥ, ଉଠ ଫଟ୍ କରି, ଚାଲ ଝାଇ କରି। ଆଗୋ ଦାଦା, ଇଟା ବାଟେ ଭୋକ୍ ଭୁକା କଲେ ଗୋ, ଖାଏବୁ। ହଏ, ହଏ। ହି ମା, ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂର ରାଧା ଦେଲେ ବଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ମାନେ ଫେରି ଆସଇ।